तो प्रथम टेन्स मु कहली तुमको प्रेजेंट सिंपल कौन कहली प्रेजेंट सिंपल प्रेजेंट सिंपल रो प्रथम सेंटेंस होची चित्र तार तार फॉर्मूला तुम कौन कहली फॉर्मूला तुम देखली माने पडुची फॉर्मूला होची प्रथम आसीबो कि ना सब्जेक्ट आसीबो तापर कि आसीबो ना वर्ब रो V1 फॉर्म आसीबो हैला कि नहीं तापर कि आसीबो ना ऑब्जेक्ट आसीबो सर ऑब्जेक्ट हैला तो एई जो प्रथले आसीबो सब्जेक्ट आ वर्ब रो V1 फॉर्म एइटी सब्जेक्ट ओडा सब एइटी सब्जेक्ट ओडा सब के थिबे ना आई थिबे यू ओके जो प्लूरल सब्जेक्ट थिबो प्लूरल सब्जेक्ट आज सब के थिबे दे थिबे हैला एई माने तो सब्जेक्ट थिबे सेतेले हम कोन वर्ब रो V1 फॉर्म लगेबा बुझियो ना अच्छा एग्जांपल कोन एग्जांपल हो जी देल तुमको मन कर कहली आई गो कौन कहली जो सब्जेक्ट में रखली आई वर्ब रखली गो तले प्रेजेंट सिंपल सेंटेंस कौन कहबी आई गो बुझियला ना मन कर सब्जेक्ट रखली दे वर्ब रखली इट तले प्रेजेंट सिंपल सेंटेंस कौन कहबी सब्जेक्ट जारे कौन लिखिबी दे रखिबी और वर्ब जगह रखिबी कुछ वर्ब रो V1 वर्ब दैट मींस दे इट बुझियो ना हैला सर किंतु कोज जदी सब्जेक्ट हैला जदी सब्जेक्ट तुम्हारा सब थर्ड पर्सन आसीबे कि आसीबे थर्ड पर्सन के और अर्चित थर्ड पर्सन के गिरे सर आई वी अस छाड़ी के आ सब वेरी गुड लगे नहीं आ देखो जेमति के एग्जांपल ही सी राम माने हाँ। अदर आ सब जो माने रहले से पूरा थर्ड पर्सन देखो मु तुम एग्जांपल दोछि हैला एग्जांपल कोन दोछि बने करो ये गोटे लोक हैला ये गोटे लोकटे बुझे कि नहीं तो ये गोटे लोक तो ये लोकटा कथा कहूजी का कहूजी आ गोटे लोक कथा कहूजी हैला से आ गोटे एई लोकटा कथा कहूजी तो ये लोकटा कहूजी ये लोकटा सुनुजी तो जो लोकटा कथा कहूथबो सी है फर्स्ट पर्सन की पर्सन फर्स्ट पर्सन जहा को कहूथबो से होजी को सेकंड पर्सन बुझियो ना नहीं माने एई दिया विपरीत पृथ्वी रा जे सब रहिले सेवन सब कोन हे थर्ड पर्सन बुझि परछो नहीं यस सर माने करो और अर्चिता और अमृता और साई कथा होचंती के अमृता साई कथा होचंती तल जदि अमृता साई को कथा कहउथबो सेते अमृता हे जो फर्स्ट पर्सन साई हे जो सेकंड पर्सन हला कि नहीं आउ दुनिया रे बाकी जत्ते सब लोक रहले सेवन सब थर्ड पर्सन तांको पई हला कि नहीं तांको पई सेवन सब थर्ड पर्सन जत्ते बेले साई कथा कहउथबो अमृता को सेते बेले साई हे जो फर्स्ट पर्सन अमृता हे जो सेकंड पर्सन बुझियो जे नहीं जे कथा कहउते से सब फर्स्ट पर्सन हला कि नहीं आमे जहा जे माने को विषय सब कथा हेबा से हेले सब थर्ड पर्सन माने को अमृता साई कथा होजनी गोटे बिलेई विषय रे बिलेई डाला थर्ड पर्सन कि गोटे घर विषय रे से लोड थर्ड पर्सन किबा को सार को विषय रे से ले सार हेले थर्ड पर्सन बुझेलन नहीं एमन हेले सब थर्ड पर्सन तो जते बेले सब्जेक्ट से हां को सर हमें माने जा विषय रे कथा होतो सेटा थर्ड पर्सन ना सब थर्ड पर्सन अब तमे जा विषय रे कथा होतो से तम दिजन तो अलग नहीं मन करो तमे सिद्धि विषय रे कथा होतो सिद्धि गोटे थर्ड पर्सन तमे तो कहूछ तमे फर्स्ट पर्सन अमृता सुनिछ अमृता हला सेकंड पर्सन तमे सिद्धि विषय रे कथा होछ तेनु सिद्धि थर्ड पर्सन हे गेला बुझो जे नहीं हला जते बेले सब्जेक्ट गोटे थर्ड पर्सन थिबो हला थर्ड पर्सन के जीवो ही सी इट हला मन कोन से एनी नेम माने बुझ कहा जे गोटे को लोकर ना किबा को गछ हला को पहाड़ ए सब थर्ड पर्सन में जीवे हला ए सब वर्ड जद रहिबो तो सेते बेले फॉर्म कोन हे जीवो सेते बेले रूल को जे या हबो तमे सब्जेक्ट आसीबो
ହେଲା ସବଜେକ୍ଟ ସେ ଥାର୍ଡ ପର୍ସନ ହେଲା ସବଜେକ୍ଟ ସେ ଥାର୍ଡ ପର୍ସନ ତା ସହିତ କଣ ଆସିବ ଯୋଉ ଭର୍ବ 1 ଯୋଉ ଥିବ ତାର ଏସ୍ ଫର୍ମ ଆସିବ ଏସ୍ ଫର୍ମ ହେଲା ତା ସହିତ କିଏ ଆସିବ ନା ତାପରେ ଅବଜେକ୍ଟ ଆସିବ ଏତିକି ତ ସଇଲା ଆଉ ବୁଝୁଛି ନା ନାହିଁ ସବଜେକ୍ଟ ଦେଖିଲେ ଏଇ ମାନେ ସବୁ ସବଜେକ୍ଟ ରହିବେ ହି ସି ଇଟ୍ ଏନି ନେମ୍ କାହାର ବି ନା ହେଲା କି ନାହିଁ ଏଇ ସବୁ ଜିନିଷ ରହିବ ଏକ୍ସାମ୍ପଲ ମୁଁ ଦେଲି ମନେକର ଏକ୍ସାମ୍ପଲ ହଉଛି ମୁଁ କହିଲି ରାମ ସବଜେକ୍ଟ ହଉଛି ରାମ ଭର୍ବ ହଉଛି ଇଟ୍ ଭର୍ବ କିଏ ନା ଇଟ୍ ତାହେଲେ କୁହ ଏଇଠି ସେଣ୍ଟେନ୍ସ ଟା କଣ ହବ ଅର୍ଚିତ କହିଲୁ ସବଜେକ୍ଟ ରାମ ଭର୍ବ ହଉଛି ଇଟ୍ କୁହ ରାମ ଇଟ୍ସ Sir, it's sir. କାହିଁକିନା V1 ରେ ଏସି ଯୋଉ ଭର୍ବ ର ଏସିଏସ୍ ଫର୍ମ ମାନେ କଣ ଇଟ୍ ରହିଯିବ ଇଟ୍ସ ହେଲା କି ନାହିଁ କିନ୍ତୁ ଯଦି ମୁଁ ଏଇଠି କହିଥାନ୍ତି ଯଦି ଏଠି ସବଜେକ୍ଟ ଥାନ୍ତା ୟୁ ଭର୍ବ ଥାନ୍ତା ମୁଁ କହିଥାନ୍ତି ମନେକର ୱାକ୍ ତାହେଲେ ଏଇଠି କଣ କହିଥାନ୍ତି Sir, you sentence? ଏଇଠି You ଖାଲି ୱାକ୍ works. ୱାକ୍ସ କାହିଁକି ହବ ଏଠି ୟୁ ପା ସେକେଣ୍ଡ ପର୍ସନ ସେକେଣ୍ଡ ମୁଁ ବା ଖାଲି ୱାର୍କ କହିଲି ହଁ ଖାଲି ୱାର୍କ ସେ ସିଧି କହିଲେ ସେ ୱାକ୍ସ ବୋଲି କିନ୍ତୁ ମୁଁ ଯଦି କହିବି ଏଠି ମୁଁ ଯଦି ସବଜେକ୍ଟ କହିବି ପ୍ରଜ୍ଞା। ମୁଁ ଯଦି ସବଜେକ୍ଟ କହିବି ହି ଆଉ ଭର୍ବ କହିବି ୱାକ୍ ସେତେବେଳେ କଣ କହୁଛି ସବଜେକ୍ଟ ଯେତେବେଳେ ହି ଥିବ ସେତେବେଳେ তুমি ଭର୍ବ ର ଏସିଏସ୍ ଫର୍ମ ଲଗେଇବ ତାହେଲେ ୱାକ୍ ର କଣ ଲାଗିବ ୱାକ୍ସ ବୁଝିହଉଛି ନା Yes, sir. ଏଇଟା ହଉଛି ତମର ପ୍ରେଜେଣ୍ଟ ସିମ୍ପଲ ର ରୁଲ ହେଲା ମୁଁ ତମକୁ ଫର୍ମୁଲା ଟା ତମକୁ ପଠେଇଦେବି ଗ୍ରୁପ ରେ ଓକେ କମ୍ପ୍ଲିଟ ଫର୍ମୁଲା ପଠେଇଦେବି ବୁଝିହଉଛି ନା ଆଉ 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 ଏକ୍ସାମ୍ପଲ କୁହ ସେଇ ସବଜେକ୍ଟ ଥାର୍ଡ ପର୍ସନ ଲଗେଇକି ଆଉ ଏକ୍ସାମ୍ପଲ କଣ ଅଛି କୁହ ଧୀରେ ଧୀରେ ଆନ୍ସର ଗୋଟେ ଗୋଟେ ସବୁ କୁହ ଆଗେ ପ୍ରଜ୍ଞା କହ The place. The place. The sea go. ସି ଗୋ କେମିତି ହବ ଯଦି ସି କହିଲୁ ଗୋ ଗୋ No, ଗୋ sir. No, sir. Sir, sea goes. Sir, sea goes. Yes, ଲାଗିବ. ଆଚ୍ଛା They play. ଗୋଟେ ଦେ ପ୍ଲେ ହେଲେ ସେଟା କଣ ଥାର୍ଡ ପର୍ସନ ଦେଟା କଣ ଥାର୍ଡ ପର୍ସନ କି ଦେ ପା ପ୍ଲୁରାଲ ହେଇଗଲା Sir, they go ହବ ଦେ ଗୋ ହବ ଦେ ଗୋ ହବ ହେଲା କି ନାହିଁ ଦେ ଗୋ ହବ ଆଚ୍ଛା ଭର୍ବ ପ୍ଲେ ଲଗେଇକି ଗୋଟେ ଥାର୍ଡ ପର୍ସନ ଲଗେଇକି ସବଜେକ୍ଟ ଥାର୍ଡ ପର୍ସନ ଆଉ ଭର୍ବ ପ୍ଲେ ଲଗେଇକି ଗୋଟେ ସେଣ୍ଟେନ୍ସ କୁହ Sir, I go ଆଇଟା କଣ ଥାର୍ଡ ନା ପର୍ସନ sir ହେଲେ I go ନା sir ଦେ ଯୋଉ ନା They go. ଦେ ଗୋ ବା ମୁଁ କହିଲି ତମକୁ ସବଜେକ୍ଟ ଥାର୍ଡ ପର୍ସନ ଲଗେଇବ Place. sir ଟିକେ ଖାଲି ରୁମ ହଁ ରାମ ପ୍ଲେଜ ସିମ୍ପଲ ତୁମେ ଅନ୍ୟ କାହା ନାଁ ଆଉ ନଉନା ହରି ପ୍ଲେଜ ହେଇପାରିବ ହରି ୱାର୍କ Hori, Sita. Hurry ହେଲା read. ହରି ହରି ରିଡ୍ ହରି କେମିତି ହବ ୱାର୍କ ହରି ରିଡ୍ସ ହବ ନା ଆଉ sir sir ହରି ରିଡ୍ ଯାଉ ନା ହରି ବା ଥାର୍ଡ ପର୍ସନ ହେଲା ଯଦି ରିଡ୍ ଭର୍ବ ଲଗେଇଲ ସେ ରିଡ୍ ଭର୍ବ କଣ ଏସିଏସ୍ ଫର୍ମ ଲାଗିବ ବା ମୁଁ କହିଲି ତମକୁ ତାର କଣ ଏସ୍ ଲଗେଇଲେ ଏସିଏସ୍ ଫର୍ମ ହେଲା କି ନାହିଁ ବୁଝିପାରିଲ ନା ନାହିଁ She sings. ହଁ ସି ସିଙ୍ଗସ୍ ହେଇପାରିବ ହେଲା କି ନାହିଁ Sir, ହଁ Sita plays. ଠିକ ଅଛି ସୀତା ପ୍ଲେସ୍ ହେଇପାରିବ ନୋ ପ୍ରୋବ୍ଲେମ ତ ବେସିକ ଆଇଡିଆ ପାଇଲେ କି ନାହିଁ ଏଇଟା ହଉଛି ପ୍ରେଜେଣ୍ଟ ସିମ୍ପଲ ର ହେଲା ଆଚ୍ଛା ପ୍ରେଜେଣ୍ଟ ସିମ୍ପଲ ଦେଖ ଆମେ ଯାହା ବି ଶିଖିବା ନା କାହିଁକି ଆମେ ଯାହା ଶିଖିବା ଯେତେବେଳେ ଆମେ ଗୋଟେ ଟ୍ରାନ୍ସଲେସନ ଟା କରିବା କୋଉ ଟେନ୍ସ ରଖିବା ଦ୍ୟାଟ ଇଜ ଭେରି ଇମ୍ପୋର୍ଟାଣ୍ଟ ମନେକର ତମେ ଇଂଲିଶରେ ଗୋଟେ ସାର୍ କଣ ପଚାରିବାକୁ ଚାହୁଁଛ କ୍ଲାସରେ ତମେ କୋଉ ଟେନ୍ସରେ କହିବ ମନେକର ପ୍ରେଜେଣ୍ଟ ଟେନ୍ସର ଘଟଣାଟାକୁ ତୁମେ ପାଷ୍ଟରେ କହିବ ହେଲା କି ନାହିଁ ତାହେଲେ ତମକୁ ତମର ହେଇଯିବ ଭୁଲ ହେଇଯିବ କି ନାହିଁ ତେଣୁ ପ୍ରେଜେଣ୍ଟ ସିମ୍ପଲରେ କେତେବେଳେ Yes, ତୁମେ sir. କହିବ ପ୍ରେଜେଣ୍ଟ ସିମ୍ପଲରେ କେତେବେଳେ କହିବ କୋଉ ମାନେ ସେଣ୍ଟେନ୍ସ ଟା କୋଉ ଟାଇପର ଥିଲେ ତମେ ପ୍ରେଜେଣ୍ଟ ସିମ୍ପଲରେ କହିବ ହେଲା କି ନାହିଁ ସେଇ ଜିନିଷଟା ଆମେ ବର୍ତ୍ତମାନ ଶିଖିବା କଣ ଶିଖିବା ଏ ସବୁ ଡେଲି ରୁଟିନ ଆଉ କଣ ୟୁନିଭର୍ସାଲ ଟ୍ରୁଥ ଏଇ ସବୁ ଜିନିଷ ଥିଲେ ଆମେ କଣ କହିବା ପ୍ରେଜେଣ୍ଟ ସିମ୍ପଲ ସେଣ୍ଟେନ୍ସ କୁ କହିବା କେମିତି କହିବା ପ୍ରେଜେଣ୍ଟ ସିମ୍ପଲ ସେଣ୍ଟେନ୍ସ କୁ କହିବା ବୁଝିଲେ ନା ନାହିଁ ମନେକର ଡେଲି ରୁଟିନ କଣ ଡେଲି ରୁଟିନ ହଉଛି ମନେକର ମୁଁ କହିଲି ତୁମକୁ ତମେ ଡେଲି ସକାଳ 7ଟାରେ ପଢ ହେଲା କି ନାହିଁ ସକାଳ 7ଟା ବାଜିଲେ ତୁମେ ଡେଲି ପଢ ଦେଟ ଇଜ କଣ ଡେଲି ରୁଟିନ କି ନାହିଁ ଆଚ୍ଛା ତ ଏଥିରେ ତୁମେ କଣ କହିବ କି ମନେକର ତୁମେ ଡେଲି I read M ଆଇ ରିଡ୍ ନୁହଁ ଆଇ ରିଡ୍ କହୁଛି ଆଇ ଷ୍ଟଡି କହିବ ଆଇ ଓହୋ ଷ୍ଟଡି sir study ମନେକର କହିବ ଇଂଲିଶ ଆଇ ଷ୍ଟଡି ଇଂଲିଶ
8 7 एम 8 7 एम मानकर आम यही समय डेली इंग्लिश पढ़ुं है कि नहीं ताले कौन कहब वी आम पढ़ुं ना वी स्टडी वी ग्रामर स्टडी इंग्लिश जो 5:30 पीएम 8 5:30 PM जो जिनस डेली होगा सेटा प्रेजेंट सिंपल रखिबो देखो एट जो टेंस टा यूज होई एटा कोन कोथरे अछि प्रेजेंट सिंपल फॉर्मेट रे अछि कि नहीं सब्जेक्ट अछि आई वर्ब रे V1 फॉर्म स्टडी बुझियो जे नहीं मनकर सब्जेक्ट होची किए ना सब्जेक्ट में कहले राम राम डेली जो 7टा बेले सकाळ उठे है कि नहीं से केस कौन कहब सब्जेक्ट लगे राम भर्ब कौन उठा उठा इंग्लिश कौन उठा इंग्लिश टा हूँ सर वेक अप वेकअप हेनी राम डेली कम भर्ब वेक्स अप राम वेक्स at 7:30 7:30 PM at 7 AM ना सर एम ना ना पीएम के मुझे एम अब 6 AM सर करो मैं 6 भूल AM करो ओके ओके बुझ पारे कि नहीं सर गोटे हम गोटे ऑब्जेक्ट को नहीं कहि परिबा जेमति कि कंप्यूटर वर्क्स वेरी फास्ट हाँ ऑब्वियसली कंप्यूटर वर्क्स वेरी फास्ट है कि नहीं बुझे कि नहीं तो प्रेजेंट सिंपल को सेंटेंस रखी बुझ पारा मन तापर एटा होची को एटा होची डेली रूटीन की रूटीन डेली रूटीन ये नीतिदिनिया काम आम कोद रखिबा डेली रूटीन आम कोद रखिबा प्रेजेंट सिंपल टेंस रे कहबे आम डेली रूटीन वर्क हैला तापर कुछ यूनिवर्सल ट्रुथ देखो यूनिवर्सल ट्रुथ अछि यूनिवर्सल ट्रुथ माने कोन मान जोड़ा सब सत कौन जोड़ा सब सत एग्जांपल सूर्य पूर्व दिगरे उदय होती है कि नहीं देखिए द सन राइजेस कौन द सन टा कौन थर्ड पर्सन है कि नहीं सेटा कौन वर्ब कौन राइजेस राइजेस इन द ईस्ट है कि नहीं एटा हूँ यूनिवर्सल ट्रुथ मतलब सब सत्य सेते जो सेते सब्जेक्ट और वर्ब टाको कोन प्रेजेंट सिंपल रो फॉर्मेट रे रखिबो एई प्रेजेंट सिंपल रो फॉर्मेट रे रखिबो बुझियो जे ना नहीं हेलो यस सर यस सर सर इट इज सोनटा कोन कुजो सर थर्ड हां कोन कुजो सर बुझी पड़े ए कोन पचरथलो कोना सर मु कहली कि सोनटा केंति थर्ड पर्सन है एबे बुझी परली सन थर्ड पर्सन नो अरे हम बस सूर्य के विषय सर रे कथा होचंती सर मुझे कंफ्यूज है कि बुझी परली हां हैला लेकिन नहीं प्रोनाउन तो जानिबा नियत जरूरी एग्जाम सरला पर हाँ हाँ मु कहि छी हां हैला एग्जाम सरला पर प्रोनाउन एक्चुअली पढ़िया हैला नाउन प्रोनाउन हो बेसिक हेलो सर कौन पानी केते डिग्री रे फुटे पानी टा हमर 100 डिग्री सेल्सियस ले फुटे तो मोर सेंटेंस कहि परिबी वाटर बॉइल्स एट 100 डिग्री सेल्सियस बुझियो कि नहीं है कि नहीं तो ये वाटर है सब्जेक्ट बॉइल है बॉइल माने फुटिया पानी जो फुटिया सेटा हूँ वर्ब तार कम से बॉइल रे मु कोन लगेली बॉइल्स कली तले वाटर टा हूँ थर्ड पर्सन जो वर्ब रे कम एसीएस फॉर्म लगेली बॉइल्स हला तो पानी हमर 100 डिग्री सेल्सियस रे फुटनी की फुटे ना नहीं फुटे हां आउ जो सब देखियो ऑलवेज वर्ड थिबो की वर्ड थिबो ऑलवेज जो सब ऑलवेज वर्ड थिबो आउ यूजुअली वर्ड थिबो एई वर्ड पाखरे भी में कोन लगेबो सब जो वर्ब जो थिबो हला से वर्ब सॉरी टेंस टा को टेंस रहबो सबले सिंपल प्रेजेंट रहबो को टेंस रहबो सिंपल प्रेजेंट रहबो बुझियो कि नहीं को वर्ड थिले ऑलवेज वर्ड जब थाए यूजुअली वर्ड जब थाए ताले बेसिकली हम टेंस टा सिंपल प्रेजेंट ही रखंत बुझियो कि नहीं मनकर एग्जांपल तुमको दोछि देखो एग्जांपल दोछि
देखो आई यूजुअली स्टडी टिल 11 PM তাহলে ମୁଁ ସାଧାରଣତଃ ୟୁଜୁଆଲି ମାନେ ସାଧାରଣତଃ ବା ଡେଲି ତା ମାନେ ମୁଁ 10ଟା ରାତି ଯାଏଁ ସବୁବେଳେ ପଢେ ତାହେଲେ ଆଇ ରହିଲା ଯଦି ୟୁଜୁଆଲି ମଝିରେ ରହିଲା ୱାର୍ଡଟା ହେଲା ତ ସେଇଠି ସେ କଣ କଲା ପ୍ରେଜେଣ୍ଟ ସିମ୍ପଲରେ ସେଣ୍ଟେନ୍ସ ସବୁ ରଖିଲା ତ ସବଜେକ୍ଟ ପରେ କଣ ରହିଲା ଭର୍ବର B1 ଫର୍ମ ରହିଲା ହେଲା କି ନାହିଁ କହିବେନି ଆଇ ଆମ୍ ୟୁଜୁଆଲି ଷ୍ଟଡିଂ ଟିଲ୍ 10 PM ନା ୟୁଜୁଆଲି ୱାର୍ଡଟା ଲାଗିଲା ମାନେ ଆମେ କଣ ପ୍ରେଜେଣ୍ଟ ସିମ୍ପଲରେ ରଖିବା ଏଠି ଆମେ କହିବାନି I am ସାର୍ usually ୟୁଜୁଆଲି ର ଅର୍ଥଟା ଅର୍ଥଟା କଣ? usually ମାନେ ସାଧାରଣତଃ ଓ, ବୁଝିଲି ସାର୍। ହେଲା କି ନାହିଁ ସେ ୱାର୍ଡ ଥିଲେ ଆମେ ପ୍ରେଜେଣ୍ଟ ସିମ୍ପଲ ହିଁ ଟେନ୍ସ ରଖିବା I usually କହିବେନି I am usually studying till 10 PM this is wrong ହେଲା ମାନେ ୟୁଜୁଆଲି ୱାର୍ଡ ଅଛି ମାନେ କଣ କହୁଛି ପ୍ରେଜେଣ୍ଟ ସିମ୍ପଲ ଟେନ୍ସ ରହିବା କଥା ତୁମେ ଆଇ ଆମ୍ ଷ୍ଟଡିଂ କରିଦେଲ ତାହେଲେ ପ୍ରେଜେଣ୍ଟ ପ୍ରୋଗ୍ରେସିଭ ରଖିଦେଲ ହେଲା କି ନାହିଁ ବୁଝିଛ ନା ନାହିଁ ତ ଏଇଟା ରଙ୍ଗ ହେଇଯିବ ହେଲା ଏମିତି କୁହାଯିବନି ଆଇ ୟୁଜୁଆଲି ଷ୍ଟଡି ହେଲା ମନେକର କହିବ ରାତିରେ ମୁଁ ସାଧାରଣତଃ ଭାତ ଖାଏ ହେଲା ମନେକର ତମେ କହିଲେ ରାତିରେ ମୁଁ ସାଧାରଣତଃ ଭାତ ଖାଏ କଣ କହିବ ୟୁଜୁଆଲି ମନେକର ପ୍ରଥମ ଲଗେଇଲ ସାଧାରଣତଃ ବା ୟୁଜୁଆଲି ଆଇ ଇଟ୍ rice at night ହେଲା କି ନାହିଁ କହିବେନି ୟୁଜୁଆଲି ଆଇ ଏମ୍ ଇଟିଂ ରାଇସ୍ ଏଟ୍ ନାଇଟ୍ ନା ରଙ୍ଗ ହେଇଯିବ ହେଲା କି ନାହିଁ ବୁଝିହେଲାନି ସାର୍ ବୁଝିହେଲା ଏଠି କହିବନି ୟୁଜୁଆଲି ଆଇ ଏମ୍ ଇଟିଂ ରାଇସ୍ ଆଟ୍ ନାଇଟ୍ ଦିସ୍ ଇଜ ରଙ୍ଗ ସାର୍ ହେଲା ଆଇ ଆମ୍ ହେଲେ ତ ପ୍ରେଜେଣ୍ଟ ଯୋଉ ପ୍ରୋଗ୍ରେସିଭ ହେଇଯିବ। ଏଇଟା ପ୍ରେଜେଣ୍ଟ ପ୍ରୋଗ୍ରେସିଭ ହଉଛି ବୁଝିହେଲା କି ନାହିଁ ଏଇଟା ପ୍ରେଜେଣ୍ଟ ପ୍ରୋଗ୍ରେସିଭ ହଉଛି Yes, ତେଣୁ ଏଠି ୟୁଜୁଆଲି ୱାର୍ଡରେ ଆମେ କଣ ରଖିବା ପ୍ରେଜେଣ୍ଟ ସିମ୍ପଲ ରଖିବା ତେଣୁ ପ୍ରେଜେଣ୍ଟ ପ୍ରୋଗ୍ରେସିଭ ଆମେ ଲଗେଇ ପାରିବା ନାହିଁ ଦିସ୍ ଇଜ ରଙ୍ଗ ହେଲା ତ ଏଇଟା ଆମେ ରଖିବା ପ୍ରେଜେଣ୍ଟ ସିମ୍ପଲ ରଖିବା ସେଣ୍ଟେନ୍ସ ବୁଝା ପଡ଼ିଲା ନା yes ସାର୍। ଠିକ ସେମିତି ଅଲୱେଜ ଯେତେବେଳେ ଥିବ ସେତେବେଳେ ପ୍ରେଜେଣ୍ଟ ସିମ୍ପଲ ରଖିବା ହେଲା ଯୋଉଠି ଯୋଉଠି ଥିବ ଅଲୱେଜ ୱାର୍ଡଟା ଯଦି ସେ ଦେଇଥିବ ପ୍ରେଜେଣ୍ଟ ପ୍ରୋଗ୍ରେସିଭ ରଙ୍ଗ ମାରିକି ପ୍ରେଜେଣ୍ଟ ସିମ୍ପଲରେ କରିବ ହେଲା କି ନାହିଁ ହେଲା यस सर सर ଆପଣ ନାଉନ୍ କ୍ଲାସ୍ ଆଗରୁ କରିଥିଲେ କି ମାନେ ବୁଝିପାରିଲିନି ସାର୍ ନାଉନ୍ ତ ଆମର ପୁରା ସରିଯାଇଛି ନାଉନ୍ ତ ସରିଯାଇଛି ଆକ୍ଚୁଆଲି କମ୍ପ୍ଲିଟ ହେଇଛି ମୁଁ ତୁମକୁ ପ୍ଲେ ଲିଷ୍ଟ ବି ପଠେଇଛି ଆକ୍ଚୁଆଲି ଟେନ୍ସ କ୍ଲାସ୍ ନା ଏମିତି ଟେନ୍ସ କ୍ଲାସ୍ କେବେ ପଢେନି ହେଲା ଟେନ୍ସ କ୍ଲାସରେ ମୁଁ ବେସିକ ଖାଲି କଣ ଫର୍ମୁଲା ତୁମକୁ କହିଥିଲି ହେଲା କେତେବେଳେ କୋଉ ଟେନ୍ସ ୟୁଜ କରିବ ସେ କଥା ମୁଁ ଆଜି ଏଯାଏଁ କହିନି ଆଜି ହଉଛି ଫାର୍ଷ୍ଟ କ୍ଲାସ୍ ଟେନ୍ସର ମାନେ ଆମେ ନର୍ମାଲି କଥା କହିଲେ ପିଲାମାନେ ଟେନ୍ସ ୟୁଜ କରନ୍ତି କି ନାହିଁ ଗୋଟେ ପ୍ରେଜେଣ୍ଟ ପ୍ରୋଗ୍ରେସିଭରେ କୁହନ୍ତି ପ୍ରେଜେଣ୍ଟ ପରଫେକ୍ଟରେ କୁହନ୍ତି ତ ସେଇ ସବୁ ଟେନ୍ସ କେତେବେଳେ ୟୁଜ କରିବ ସେଇ ଜିନିଷଟା ଫାର୍ଷ୍ଟ ଟାଇମ୍ ପାଇଁ କହୁଛି ଟେନ୍ସ ଆଗରୁ କେବେ ପଢାହେଇନି ଯଦି ପଢା ହେଇଛି କଣ ଦେଖୁ ସେଟା ପାସିଭ ଆକ୍ଟିଭରେ କହିଲେ ତୁମକୁ ଖାଲି କୁହାହେଇଛି ଟେନ୍ସର ଯୋଉ ଫର୍ମୁଲା କଥା କୁହାହେଇଛି ମାନେ ଯେମିତି କହ ଆଇ ହାଭ୍ ଗନ୍ ହେଲା କି ନାହିଁ ଏଗୁଡ଼ା ସବୁ କୁହାହେଇଛି ହି ହାଜ୍ ଗନ୍ ଏଗୁଡ଼ା ସବୁ କହିଥିଲି ମନେ ପଡୁଛି କି ନାହିଁ ତ ଏଇ ସେଣ୍ଟେନ୍ସ ଗୁଡାକ କଣ ପ୍ରେଜେଣ୍ଟ ପରଫେକ୍ଟ ବୋଲି କୁହନ୍ତି ଏଇ ଟାଇପର କିଛି ଏକ୍ସାମ୍ପଲ ଦେଇଥିଲେ ଅନ୍ୟ ଟେନ୍ସ ବିଷୟରେ କିନ୍ତୁ ସେଇଟା କେତେବେଳେ ୟୁଜ ହୁଏ ସେସବୁ ବିଷୟରେ ମୁଁ କହିନି ଯେ ହେଲା ଆଜି ହଉଛି ତାର ଫାର୍ଷ୍ଟ କ୍ଲାସ୍ ବୁଝିହଉଛି ନା ନାହିଁ yes ସାର୍। ସାର୍ ଏକ୍ସରସାଇଜ କରିବା ଏକ୍ସରସାଇଜ ଏତେ ଜଲ୍ଦି 6:15 ହେଇଗଲା ଯଦି ସବୁ ଅଫିସିଆଲ ଟାଇମ ଟେବୁଲ ଥାଏ କି ଟାଇମ ଟେବୁଲ ଅଫିସିଆଲ ଟାଇମ ଟେବୁଲ ହେଲା ସେତେବେଳେ ଆମେ କଣ କୋଉ ଟେନ୍ସ ୟୁଜ କରିବା ପ୍ରେଜେଣ୍ଟ ସିମ୍ପଲ ୟୁଜ କରିବା କୋଉଥିରେ ସିମ୍ପଲ ଅଫିସିଆଲ ଟାଇମ ଟେବୁଲ ସେ କେସରେ ଆମେ କଣ ୟୁଜ କରିବା ପ୍ରେଜେଣ୍ଟ ସିମ୍ପଲ ୟୁଜ କରିବା ହେଲା କିନ୍ତୁ ଆମକୁ ଲାଗୁଛି ଫ୍ୟୁଚର ଭଳିଆ କିନ୍ତୁ ଆମେ ପ୍ରେଜେଣ୍ଟ ସିମ୍ପଲ ୟୁଜ କରନ୍ତି ଏକ୍ସାମ୍ପଲ କଣ ତମକୁ ଏଇଠି ପରୀକ୍ଷା କରୁଛି ଏମିତି ଦେଖ ମୁଁ କହିବି ଦ ମ୍ୟାଚ୍ ଡ୍ୟାଶ at 7 PM verb ହଉଛି start ସାର୍ କଣ the match dash at 7 PM ଏଠି verb ହଉଛି କଣ ନା verb ହଉଛି ଏଠି start ହେଲା ତ
ତାହେଲେ ଏଇଠି ତମେ କଣ ଲଗେଇବ? ତ ମୁଁ କହିଲି ଅଫିସିଆଲ ଟାଇମ ଟେବୁଲ ରେ ପ୍ରେଜେଣ୍ଟ ଭର୍ବ ରେ କଣ ପ୍ରେଜେଣ୍ଟ ସିମ୍ପଲ ଟେନ୍ସ ଲାଗେ। ଏଇଟା ହବ ତ ମ୍ୟାଚ୍ ଯୋଉ ଷ୍ଟାର୍ଟସ୍। ଯେ କହିବା କଥା କହିଯା। ଓକେ The match starts. ଷ୍ଟାର୍ଟସ୍ କହିବ। ଓକେ ଷ୍ଟାର୍ଟସ୍ The match starts. ମନେକର ସେକେଣ୍ଡ ବୁଝିପାରିଲେ ନା ସମସ୍ତେ? Yes, sir. Yes sir. ମନେକର ତମେ ଯାଉଛ କି ଆମ ପ୍ରଧାନମନ୍ତ୍ରୀ ଯାଉଛନ୍ତି ଆମେରିକା ଯିବେ। ଓକେ ସେ ଫ୍ଲାଇଟ ରେ ଯାଉଛନ୍ତି। କୁହାହେଲା ଦ ପ୍ଲେନ ଡ୍ୟାଶ ଆଟ୍ 6 AM ହେଲା। ଗୋଇଂ କୁଆଡେ ପକେଇଲୁଣି? ଭର୍ବ ମୁଁ ଦେଲିଣି କିଛି। ଭର୍ବ ହଉଛି ଲିଭ୍। Sir the plane leaves. lives and answer କହିବେ lives। ଆରେ ବୁଝିଗଲେ ନା ସିଧି? Yes, sir. ହେଲା ତ ପ୍ରେଜେଣ୍ଟ ସିମ୍ପଲ ରଖିବେ ସେଗୁଡା ସବୁ ହେଲା। ମାନେ ନେକ୍ସଟ ସେଣ୍ଟେନ୍ସ ମୁଁ କହିଲି ଦ ଚିଫ ମିନିଷ୍ଟର ସିଏମ ଲେଖିଦଉଛୁ। ଓକେ ତ ସିଏମ ଡ୍ୟାଶ the chief minister dash the auditorium hall ହେଲା କି नहीं? ଭର୍ବ ଦେଲି କଣ ଇନାଗୁରେଟ। କହିଲି ଓପନ ମନେ କରେ କହିଲି ଭର୍ବ କହିଲି ଓପନ। It opens. ଓପନ ସେ ଯିବ ହେଲା କି नहीं? ହେଲା କି नहीं? ସରିଲା ଠିକ ଅଛି। ଏବେ ଏକ୍ସରସାଇଜ କରିବା ପ୍ରେଜେଣ୍ଟ ସିମ୍ପଲ ର। ଓକେ Yes, sir. ଟେନ୍ସ ର ଏଇଟା ହଉଛି ପ୍ରଥମ ଏକ୍ସରସାଇଜ ନୁହେଁ କି? Sir. Yes, sir. तो फास्ट क्वेश्चन होचे द सन डैश इन द वेस्ट ହେଲା। ଲେଖିବୁ ନା କହିବୁ? ତମେ ମୁଁ କ୍वेଶ୍ଚन ଲେଖିଲା ବେଳେ ତମେ ଆନ୍ସର କେବଳ ଲେଖିବ ହେଲା। ଆନ୍ସର କପିରେ ଲେଖ କୁଇକଲି। ବୁଝିହଉଛି ନା? ସାର୍ ଆପଣ ସାଇଡ୍ ରେ କିଛି ଦଉନାହାନ୍ତି। ତମେ ଜାଣିପାରୁ ନା ମୁଁ ସାଇଡରେ ଦେବିନି ତମେ ସେଇଟା ଜାଣ। ଓକେ ମୁଁ ଦେବା ଦରକାର ନାହିଁ ତମେ ସେ ଜାଣ। ଏ ଭୟ ଅଛି live fly eat sign ଆଉ ଗୋଟେ ହଉଛି do live। ତ ପ୍ରଥମ କ୍ୱେଶ୍ଚନ କହୁଛି Sir the stars dash at night। ଦୁଇ ନମ୍ବର ସେଣ୍ଟେନ୍ସ କହୁଛି କ୍ୱେଶ୍ଚନ କହୁଛି birds dash with their wings। तीन नंबर रहुଛି fish dash in water। चार नंबर कହୁଛି sir eat ପରେ swim ଲେଖା ହେଇଛି। अरे साइन साइन ସାଇନ୍ चमकिवा चमकिवा। sir sir ଏମିତି ଲେଖିଥିଲେ ତ ମୁଁ ଆଉ ଜାଣିପାରିଲିନି। the plane dash at 6:15। ପାଞ୍ଚ ନମ୍ବର ଟା ହଉଛି goats dash grass। Tom dash his homework। regularly। ବୁଝୁଛି ଏତିକି କର।
ଏଠି ଭର୍ବ ସବୁ ଉପରେ ଦେଇଛି ଓକେ ଏଇଠି ସବୁ ଭର୍ବ ଦେଇଛି ଉପରେ ମୁଁ ଏଇଠି ଭର୍ବ ଦେଇଛି ଏଇଠି ଏଇ ଭର୍ବ ସବୁ ବାଛିକି କରିବ ଠିକ ଅଛି कुछ the କଣ sun କହିଲେ? कुछ the sun dash in the west sun ଟା ହଉଛି କଣ third person sun ଟା କଣ ହଉଛି କଣ third person ତ ଯେହେତୁ sun ହଉଛି third person ତ set ରେ କଣ ହେଇଯିବ sets ହେଇଯିବ କଣ ହେଇଯିବ sets ତ ଯେ sets କରୁଛ ସେ correct ମାର ହେଲା କି ନାହିଁ କାହିଁକି ଆମକୁ କହିଥିଲି କଣ ପ୍ରେଜେଣ୍ଟ ସିମ୍ପଲ ରେ ଯୋଉ verb ର एसीएस ଫର୍ମ ଆସେ ତ set ରେ କଣ ହେଇଯିବ sets ବୁଝୁଛି ନା ନାହିଁ ठीक सेमती Sir, तो 2 नंबर टा कोन हिजबो बार्ड्स डैश नेस्ट्स एटी बार्ड्स आसी गेला प्लुरल मु कहली प्लुरल बेले कोन से v1 रहइबो सेटा एसीएस फॉर्म आसीबोनी तो बिल्ड आसीबो बी यू आई एल डी बुझियो छी ना नहीं जदि गोटिए बार्ड थांता ताले तुम बिल्ड्स करथांतो बार्ड्स जेतु प्लुरल तो केवल v1 रहइबो बुझिले ना ठीक अछि तापर एटा आसला 3 नंबर एटा होछि रेन रेन डैश फ्रॉम द क्लाउड्स है कि नहीं तो रेन डैश मींस को हिजबो रेन बट मे हैविंग इट प्लुरल बोली दिस इज अ सिंगुलर तो कम्स आसीबो कोन हिजबो कम्स रेन कम्स फ्रॉम द क्लाउड्स हैला काउज आसीला काउज काउज हैला प्लुरल प्लुरल माने कोन हिजबो जो वर्ब ईट अछि तुम ताको ईट से ईट अछि से सेम ईट रहइबो जदि गोटिए काउ थांता ताले तुम ईट्स करथांतो हैला कि नहीं जदि गोटिए काउ थांता काउ ताले तुम ईट्स करथांतो जदि काउ प्लुरल अछि तो v1 फॉर्म केवल आसीबो ओके देखो मु कहि दिली एठी जो रूल ले तो मु कहि दिली कोन प्लुरल सब्जेक्ट हैला कि नहीं मतलब v1 आसीबो तो सब्जेक्ट प्लुरल सब्जेक्ट थिबो प्लुरल माने कोन कि एक रु अधिक थिबो काउज बर्ड्स एवं सब प्लुरल सब्जेक्ट हैला ना तापर फ्रॉक्स आसिला फ्रॉक्स भी प्लुरल बहुत गुडे बेंग कुछ डैश बोथ ऑन लैंड एंड इन वाटर वर्ब इज लिव तो सेम से लिव रहइबो किछि चेंज होबनी गोटिए फ्रॉक थिले तुम लिव्स करथांतो Change कर देगी फ्रॉक्स रा प्लुरल आसी गेला मु तुम कहनी दिली प्लुरल सब्जेक्ट सर मैं सर जो 12 आउट ऑफ 12 ଆପଣ ସବୁ ଲେଖିକି ପଠେଇଦେବି हां प्लुरल सब्जेक्ट कहनी दिली प्लुरल सब्जेक्ट माने कोन की मन करा होजी जो अरे गोटिए का नाउन ने कहनी दिली जो कोन सेटा कहलो सिंगुलर प्लुरल ना काउंटेबल अनकाउंटेबल हां सिंगुलर प्लुरल कार रो कोन प्लुरल हे जो कार्स ताने ए माने एक रो अधिक कार्स की नहीं एडी गोटिए कार एडी एक रो अधिक कार नहीं काउज माने कोन गोटिए गाय की काउज माने गोटिए गाय ने एक रो अधिक गाय तो प्लुरल एतरे आसीबो कोन v1 लागियो बा हैला कि नहीं ना बुझी परलन तबे हेलो ବୁଝିଲୁ हाँ तबे 6 नंबर होज तो अर्थ डैश अराउंड द सन एटा देछि रिवॉल्व अर्थ होज दो अर्थ माने को गोटिए सिंगुलर तो रिवॉल्व सब आर ई वी ओ एल वी ई एस तो लास्ट में गोटी एस लगेबो खाली रिवॉल्व अराउंड द सन दैट दिस इज कोन जो थर्ड पर्सन नो एसीएस फॉर्म लागिला जो वर्ब रे एसीएस फॉर्म लागिला जे रिवॉल्व करछे से ठीक मारिबो बुझेलन नहीं हेलो yes sir. तापर 2 नंबर टा कहूची देखो कुछ स्टार्स स्टार्स माने को सिंगुलर ना प्लुरल स्टार्स आसी गेला प्लुरल कोन देखो राति रे स्टार उडा कोन करते साइन करंती तो साइनिंग करिवनी आ प्रेजेंट सिंपल ले रहइबो कने दिस इज डेली हैबिट यूजुअल हैबिट सब राति रे स्टार उडा कोन साइन करंती जदि मेघ पाग थियो ताहले करिवनी किंतु राति रे साइन तो करिवे ना स्टार माने तो कहा हबो खाली साइन हबो बुझियो छी ना नहीं तापर बर्ड्स डैश विथ देयर विंग्स तल बर्ड्स मन त डेला रे कोन करंती फ्लाई करंती कि नहीं उड़ंती तल खाली फ्लाई हबो एटी को बर्ड्स मन प्लुरल रे अछि तो तुम खाली फ्लाई करिवो जदि गोटिए बर्ड थांदा बी आई आर डी सुबिलानी को
সেটা যদি ফ্লাই ହେଲା ମାନେ এই ଯୋଉ 2 ନମ୍ବରଟା ଫ୍ଲାଏ ହେଲା ତାହେଲେ 4 ନମ୍ବରଟା କଣ ହବ? 4 ନମ୍ବରଟା यस सर। ଆଚ୍ଛା କହିବି ସେତେବେଳେ ଯାଏ ବ୍ୟସ୍ତ କାହିଁ ହଉଛ। ଚଢେଇ ମାନେ ଉଡନ୍ତି ନା କିଏ ଉଡେ? ତାଙ୍କ ଡେଣାରେ ଚଢେଇ ମାନେ ଉଡନ୍ତି ନା ନାହିଁ ଡେଣାରେ ସେ କଥା ଲେଖିଲି। ଯଦି ଗୋଟିଏ ବାର୍ଡ ଥାନ୍ତା ତାହେଲେ ତୁମେ କଣ କରିଥାନ୍ତ? ଫ୍ଲାଇଜ କରିଥାନ୍ତ। FLIES ବାର୍ଡ ଫ୍ଲାଇଜ with its wing ହେଲା କି ନାହିଁ। ଯଦି ଏଇଠି ହଉଛି କଣ ବାର୍ଡ ହଉଛି ଗୋଟିଏ ତେଣୁ ଆମେ ଫ୍ଲାଏ ଭର୍ବ କଣ କଲେ SES ଫର୍ମ ଲଗେଇଲେ। ଫିସ୍ ଡ୍ୟାଶ ଇନ୍ ୱାଟର ହେଲା କି ନାହିଁ। ଫିସ୍ ମାନେ କଣ ପ୍ଲୁରାଲ ହେଇଯିବ। ଫିସ୍ ମାନେ କଣ ପ୍ଲୁରାଲ ହେଲା ଟୋଟାଲ ମାଛ ଜାତିକି ବୁଝଉଛି ହେଲା। ଲିଭ୍ ହେଇଯିବ କଣ ହେଇଯିବ ଫିସ୍ ଲିଭ୍ ଇନ୍ ୱାଟର ବୁଝିଲେ ନା ନାହିଁ। ତାପରେ 4 ନମ୍ବର କଥା ଆସିଲା ଦ ପ୍ଲେନ ଡ୍ୟାଶ ଆଟ 6:15 ବା 6:15 ତାହେଲେ ପ୍ଲେନ ଟା କଣ ଛାଡେ। ମୁଁ ତମକୁ ଏଇଠି ଗୋଟେ ଏକ୍ସାମ୍ପଲ ଦେଇଥିଲି। ଦ ପ୍ଲେନ ଲିଭ୍ସ ଆଟ 6 AM ତାହେଲେ ଗୋଟେ ଦେଶ ପ୍ଲେନ ଛାଡିବ କି ନାହିଁ? ତମ ଘର ଛାଡିବ ମାନେ କଣ? ଯୋଉ ନବୋଦୟ ପିଲାମାନେ ସ୍କୁଲ ଛାଡିକି ଗଲେ ଯୋଉ ଘର ଛାଡି ସ୍କୁଲ ଗଲେ ଦେ ଲିଭ୍ ଦେୟାର ହାଉସ ବୁଝିଲେ କି ନାହିଁ। ତ ପ୍ଲେନ ସେ ଜାଗା ଛାଡୁଛି କେତେବେଳେ ଛାଡିବ ନା 6:15 ଛାଡିବ। ତ ଏଇଠି ଭର୍ବ ଅଛି ଗୋଟେ ଲିଭ୍ସ ଅଛି କି ନାହିଁ? ଲିଭ୍ସ ହେଇଯିବ LEAVES ବୁଝିଗଲେ ନା ନାହିଁ। सर 3 नंबरଟା ଖାଲି ଲିଭ୍ ହବ ନା ଲିଭ୍ ସର? କାହିଁକି ଲିଭ୍ ଖାଲି ହବ? ଫିସ୍ ମାନେ ଟୋଟାଲ କମ୍ପ୍ଲିଟ ତା ଜାତିକି ବୁଝି ଫିସ୍ ସେ ସିଙ୍ଗୁଲାର ଫିସ୍ ନୁହଁ ହେଲା କି ନାହିଁ। ଫିସ୍ ଟା ଏଠି ପ୍ଲୁରାଲ ହେଇଯିବ। ଓକେ ଫିସ୍ ଟା ଏଠି ପ୍ଲୁରାଲ ସବଜେକ୍ଟ। ତାପରେ ନେକ୍ସଟ 5 ନମ୍ବରଟା ଗୋଟ୍ସ ଆସିଲା। ଗୋଟ୍ସ ମାନେ ପ୍ଲୁରାଲ କଣ ହବ? ଗୋଟ୍ସ ଇଟ୍ ଆସିବ। କଣ ହେଇଯିବ? ଇଟ୍ ଆସିବ। ଗୋଟ୍ସ ଇଟ୍ ହେଇଯିବ ହେଲା। ପ୍ଲୁରାଲ ମାନେ ଖାଲି ଇଟ୍ ଆସିବ। ଇଟ୍ସ କରିବନି। ଗୋଟିଏ ଗୋଟ୍ ଥିଲେ ଇଟ୍ସ କରିଥାନ୍ତ। ତାର ହଉଛି ଟମ୍ ଡ୍ୟାଶ ଇଜ ହୋମୱାର୍କ ରେଗୁଲାରଲି ତାହେଲେ ଟମ୍ ତାର ଯୋଉ ରେଗୁଲାର ଯୋଉ ହୋମୱାର୍କ ବା ଟାସ୍କ ସବୁ ଡେଲି କରେ ରେଗୁଲାରଲି କରେ। ତାହେଲେ ଡେଲି କରିବା କଣ ଡୁ ଭର୍ବ ଆସିବ। ଡୁ ଭର୍ବ ତ ଡୁ ରହିଯିବ କଣ ଡଜ୍ ହେଇଯିବ। ଟମ୍ ଡଜ୍ ଇଜ ହୋମୱାର୍କ ରେଗୁଲାରଲି ବୁଝିଲେ ନାହିଁ। ତ ଯେ ଏତିକି କରିଛ ସେ କରେକ୍ସନ ମାରିକି ପଠାଅ ମାର୍କ। ଓକେ ସାର୍ ମୋର ଗୋଟେ ସାର୍ ଏକ୍ସରସାଇଜ 2 ରେ ଗୋଟେ ଭୁଲ ଅଛି। ଠିକ ଅଛି କିଛି କଥା ନାହିଁ। କୋଉଟା କେତେ ନମ୍ବର? 3 सर 2 ଆଉ 4 ନମ୍ବରଟା ଖାଲି ଦେଇଥିଲି। ଠିକ ଅଛି ସାର୍ ମୋର ଓକେ 6 ଟା ସାର୍ ମୋର 2 ରେ 6 ଭୁଲ ଅଛି ଆଉ 1 ରେ ଅଛି 5। ଓକେ ହଉ ଠିକ ଅଛି ହେଲା। ହଉ ଆଜି ପାଇଁ ଏତିକି। ସାର୍ ମୁଁ ଆପଣଙ୍କୁ ଫଟୋ ଉଠେଇକି ପଠେଇଥିଲି ମୋର କ୍ୟାମେରାରେ କିଛି ଗୋଟେ ପ୍ରୋବ୍ଲେମ ଅଛି ବୋଧେ ଝାପସା ଗଲା ଟାଇପିଂ କରିକି ପଠେଇଦେଲି। ହଉ